ଗୁଲୁ ଗୁଲୁ ସେ ଗୋଡ଼ ହାତ କ'ଣ ହେଲାଣି? ଆସ ହଁ ଆସ ଆସ ଜଲ୍ଦି ଆସ। ଗୋଡ଼ଟା କେମିତି ହେଲାଣି ଲୋ ଗୋଡ଼ଟା? ସେ ଗୋଟେ ଗୋଡ଼ ଟେକି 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 ଆସୁଛି କାଟୁଛି ବସିବ ବି ନାହିଁ ସପଟାରେ। ଆସ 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 ଏ ସପକୁ ଆସ। ଗୋଡ଼ କାଟୁଛି ଆସ। ଗୋଡ଼ ହାତ ପରିଷ୍କାର କରିଦେଇଥିଲି କି ହେଲାଣି ଅପରିଷ୍କାର। ଆସ ଜଲ୍ଦି। ଛୁଆ ଏ ଚେପଲି ଚେପଲି ଗୋଡ଼ ଟେକି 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 ଆମେ ଚାଲିଲା ବେଳକୁ କଷ୍ଟ ହେଉଛି। ତା ଟିକେ କଷ୍ଟ ଲାଗୁନି? ଏ ସପରେ ଆସିକି ବସିଲେ ହବନି? ସେ ଗୋଡ଼ ଗୁଡ଼ା କି ହେଲାଣି ନ ଧୋଇଲେ ବି ହବନି। ଏ ସପକୁ ଆସ, ଏଠକୁ ଆସ। ଏଗଲୁ ଗୁଲୁ ନେ ଏଗଲୁ ଏଇଟା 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 ଆସ। ଆଛ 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 ଜଲ୍ଦି ଆସ। ଏଠି ବସ ଏଇଠି ବସ ବସ ଏଇଠି। ଆଦା ପାରି ହବନି। ବସ। ତାଇ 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 କରିଦିଅ ନା। ତାଇ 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 କର। ସେମିତି ତାଇ ତାଇ କେମିତି ଶିଖେଇଥିଲି? ଏ ଜାନି ଆଉ। Hey, good morning. अरे तमर किछि हे गेले बाबा कहीं बाबा बाबा एपटे आस पड़ीଯିव। ठीक अछि एपटे आस इयाड़े। बाबा कहीं बाबा कहीं गले? बाबा केड़े गले? काम बाबा काम गले। तोते नेलेनी कि? बाबा नेलेनी नेलेनी तोते? बाबा तोते नेलेनी काम को नेले? एटा को पड़ी जीव। एमती किए हुए हाँ मु कथा हेबिनी। एपटे देख एपटे देख। हाँ मु जाऊँगी बाबा सारे पलाऊँ। हाँ मु जाऊँगी घर को पलाऊँ है। हाँ तो ओना टिके फू कर दे। फू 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 केंते करू कर दे। की बदमाश हो छुआ।